ମକସୁରର ଦାଁତ ଥିଲେ ଆର୍ କେତେ ନେ ମନମଲାତା ରେ। ନାଇଁ, ଆମର ଏଇ ତୋର ହେଲୁଆ ଟାଇଟ୍ ହେଇଯାତା ନ। ସତେ? ଓଏ। ଭାଇ, ବୁଢ଼ା ବେଲେ ଏନ୍ତା ଆର୍ ପିଲା ବେଲେ କେନ୍ତା ଥିବା ଇ ଚନ୍ଦା? ମୁଇଁ ବଏଲି ନାଇଁ ଶୁଣଲୁ। ଘୁଇ ବଏଲି ଅମାନ୍ୟ କଲୁ। ମୁଇଁ କାଏଁ ଘୁଇଏ ଭେଲ? କୁକୁରା ପୁଇ ବେଲେ ଆଫେ ପାଖକେ ଆଇଲୁ। ନିଜେ ମାମୁ। I am ନିଜେ। I am ନିଜେ। ଯେ ଜନା ପଡ଼ିଗଲା ବତ। ପଡ଼ଲା। ଅଲଗା ଦେମି, ଏଛେନ୍ ଅଣ୍ଡା ଦେଇକିରି ଅଛୁ। ଏ ଗାଡ଼ୁଆ, କାଁ ଅଣ୍ଡା ଦେମି ରେ ମୁଇଁ, ମୁଇଁ କାଁ କୁକୁରା? କୁକୁରା ଅଣ୍ଡା ଦେବୁ। ମୁଇଁ ଅଙ୍ଗନବାଡ଼ି ନାଇଁ ମାମୁ, ଦିଦି ମାନେ ଦେସନ୍। ଆଗୋ। କାଣା ଗୋ? ଡବଲ ନାଇଁ ଦେବୁ, ଛିଡ଼ି ଯିବୁ, ଗୁଟେ ଗୁଟେ ଦେବୁ, ଚାଖନା ଚଲଉଥିବୁ। ତାର ସେଥି ଦେଲେ ବି ନାଇଁ ଛିଡ଼ା ମାମୁ। ହୋଏ! ମୁଇଁ ତାର ଜାଗା ଜାନି ଜାନି, ଜାଗା ଜାନି ଜାନି ସେଥି ଦେସି। ହେନ୍ତା କେଁ? ତମର ନାଁ ଆର୍ ଗାଁ ଟିକେ ମତେ ଦରକାର। ଇଏ ମା, ଆଗୋ ମାମୁ। ହଁ। ଏତ୍କି ଲୁକେ ମୋର୍ ନାଁ ଗାଁ ପଚରୁଛ ଯେ ମତେ ଲାଜ ନାଇଁ ଲାଗେ? କେଡ଼ି ଲାଜୁଛେ, ଲାଜୁଛେ। ମତେ ଦାଦା ବୋଲବୁ। ବାପା ବୋଲମି। I am ନିଜେ। ହୁଁ, ହୁଁ, ହୁଁ କରବୁ। ଏ ଗାଡ଼ୁଆ ଚନ୍ଦା, ଇ ହୁଁ ହୁଁ ବେଲେ କାଣା ରେ? ତାରେ ହୁଁ, ହୁଁ, ହୁଁ କରବୁ। ବୁଆ ଗୋ, ମୋର୍ ମକ୍ସିର। ଚାଲୁ। ଆଗୋ ମାମୁ। ଓ! ବେଲେ ତମେ କିଏ ଯେ ମୋର୍ ନାଁ ଗାଁ ପଚରୁଛ ପିଲା? I am inner ପୂଜାରୀ ପାଣ୍ଢାଲୁ। ତମେ ପୂଜାରୀ ଏ? ନିଜେ। ତମେ କେନ୍ତା ଦିଶୁଛ ଜାନିଛ ମାମୁ? I am ନିଜେ। I am ନିଜେ ମକ୍ସିର ବୋଲେ। ଏ ଗାଡ଼ୁଆ, ହେତେରେ ସେ ନାଇଁ ମନବାର, ଗୁଟେ ବୁଢ଼ା ହେଲୁନ। ହେନ୍ତା କାଁ? ଇ ଗାଁନ ଖାଲି ଆମକୁ ମନ ମଲାବାର୍ ଲାଗି ଡାକ ଦେଇଛନ୍ ମାମୁ। ଆଗୋ। ହେତିଲେ ତ ବ୍ରେଡ ଦେଲେ, ରୁଟି ଦେଲେ, ଭାତ ଦେଲେ, ଡବଲ ତରକାରୀ ଫେର ଦେଲେ। ଖା ଯାଇ ତ। ତମେ ଇନ ମନ ମଲାବ ବୋଲି। ଛିଡ଼ି ଯିବା ବୋଲଛୁ ମତେ। ହଏ। କସ ଖାଇଲା ନ ବୁଢ଼ା ନାଇଁ କେଭେ ଛିଡ଼େ, ଯେଭେ ଦେଖବୁ। ବୁଢ଼ା ଖୁଟା ଏ ବୋଲେ। ହଁ। କ୍ୟା ବାତ ରେ ମକ୍ସିର। ହେ! ଆଗୋ ମାମୁ, ବେଲେ ମୋର୍ ନାଁ କହିଲେ ପେନ୍ ଢଲେଇ ଦେବ? ଓ ହେ! ସତେ? ଏ ଗାଡ଼ୁଆ, ମତେ ବଡ଼ା ଲାଜ ଲାଗ୍ସି, ହେନ୍ତା ନାଇଁ କରୁ। ଏ ଶୁଣ ଗେଲା ମାମୁ ଗୋ ମୋର। ନାମ ପରିଚୟଟା ମୋର। ହେ ମାମୁ ମୋର, କେତେ ନା ପଚାର, ଆର୍ କହୁଥିସ ମତେ ବାରମ୍ବାର। ଏ ଗାଡ଼ୁଆ, ଇହାଦେ ହେଲେ ନାଇଁ ଦେଖ, 4 ବାଜଲେ ଯାଇକି ଦେଖବୁ। ସକାଲ ପୁଆକେ ପୁରା ତାର ସେଥି ବୋଲସି। ହଏ, ଆଗୋ ମାମୁ, ବେଲେ କହିଦେମି ତ। ହଏ ଗୋ ମାମୁ ଗୋ ମୋର, ଶୁଣିଯ ନାଁଟା ମୋର। ମନେ ରହୁଛେ ତ ପିଲା? ନାଇଁ ହେଇକରି ଆର୍ ଯିବା କାଁ? ବାଧ୍ୟ ହେବା ବୋଲ। ହଁ, ହଉ ନନ୍ ହେବା। ଧୀରେ ଧୀରେ ହେବା। ତାହେଲେ ସେ ଧୀର କଲା ନାଇଁ ପଡ଼େ, ହେଟା ହେନ୍ତା ହେବା ନ। କେନ୍ତା ଭଣ୍ଡା ଧୀରେ ଧୀରେ କରି ଆରମ୍ଭ ହେଲା ମାମୁ। ହଁ, ନନ୍ ହେବା, ହଁ, ନନ୍ ହେବା। ଦମ ଧରଲେ ଯାକରି ବୋଲ। ହଁ। ଆଗୋ ମାମୁ, ଆର୍ କାଣା ଜାନିଛ ପିଲା? କହିଦେ। ଆର୍ ମମତା ବୋଲି ସତେ।